အာရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ 2025 ခုနှစ် အောက်တိုဘာလ 22 ရက်နေ့ ညစာဖက် သတင်းအစီအစဉ်က ပြန်လို့ ကြိုဆိုပါတယ်။ အေနေ့ ညစာဖက် သတင်းအစီအစဉ်ကိုလည်း ကျွန်တော် ထွန်းစံအောင်နဲ့အတူ ကျွန်မ မြတ်လီပီက တင်ဆက်ပီလောပူဇော်ပါ။ ဟုတ်ပါတယ် မ မြတ်လီပီ၊ ဒီနေ့ ညစာဖက်မှာ နားထောင်ကြရဖို့ ပြည်တွင်းသတင်းတိက တစ်ခါ မြေပုံမှာ ကားမှောက်လို့ ပြည်သူတစ်ယောက် သေဆုံးပြီးကေ တစ်ယောက် ဒဏ်ရာရဟိုင် ခါရပါတယ်။ အများပြည်သူပိုင် လမ်းဧရိယာအတွင်း အဆောက်အအုံတိ မဆောက်လုပ်ကြဖို့ အာရက္ခ ပြည်သူ့တော်လှန်ရေးအစိုးရ သတိပေး တားမြစ်ထားလို့ ဟိနေပါတယ်။ တောင်ကုတ်မှာ တရားမဝင် ပြင်ပအရက်တိကို ဒီလ တိုက်လို့ ဖမ်းဆီးလို့ ဟိနေတဲ့ သတင်းတိပါ။ မ မြတ်လီပီဘက်ကို ရောက်ဟိနေတဲ့ ပြင်ပသတင်းတိကိုလည်း တစ်ခေါက်လောက် ပြောပြပီပါဗလား။ ဟုတ်ပါရေ ကိုထွန်းစံအောင်၊ ကျွန်မဘက်သို့ ရောက်ဟိနေ ပြင်ပသတင်းတိက တစ်ခါ တစ်ရက်အတွင်း စစ်ကောင်မရှင် ဗုံးကြဲမှုကြောင့် မိုးကောင်းနဲ့ သပိတ်ကျင်းမှာ အရှေ့အပါအဝင် ပြည်သူ ရှစ်ယောက် သေဆုံးလာပါရေ။ ဖားအံကို စစ်ကောင်မရှင် လက်နက်ကြီး ပစ်ခတ်လို့ ပြည်သူ လေးယောက် သေဆုံးမနာ 10 ကျော် ဒဏ်ရာရလာပါရေ။ IS တပ်ဖွဲ့ဝင်လို့ ယူဆရရေး လူစည်ကားကို တူရကီ ဖမ်းဆီးဆိုရေး သတင်းအပါအဝင် အရ စိတ်ဝင်စားဖို့ကောင်းရေး အားကစားသတင်းတိကိုလည်း တင်ဆက်ပီလောဖို့ ဟိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိနေ သတင်းတိကို တစ်ခေါက်လောက် ပြောပြပီပါဗလား။ ဟုတ်ပါတယ် မ မြတ်လီပီ၊ အရင်ဦးဆုံး တစ်ပုဒ်အနေနဲ့ မြေပုံမှာ ကားမှောက်လို့ ပြည်သူတစ်ယောက် သေဆုံးပြီးကေ တစ်ယောက် ဒဏ်ရာရဟိုင် ခါရပါတယ်။ မြေပုံမြို့နယ် တောင်ရှုံးရွာအနားက ဆန်လင်တောင်မှာ အေနေ့ အောက်တိုဘာလ 22 ရက်နေ့ မိုးထောင် 5 နာရီလောက်က ကားတစ်စီး တိမ်းမှောက်ခါလို့ ဒေသခံတစ်ယောက် သေဆုံးပြီးကေ တစ်ယောက် ဒဏ်ရာရဟိုင် ခါရေလို့ ဒေသခံတိက ကျွန်တော်ရို့ Arakan Princess Media သို့ ပြောပါတယ်။ ကားတိမ်းမှောက်မှုကြောင့် သေဆုံးခါရေး လူက တစ်ခါ မောင်ဗျမြို့နယ် မေလွင်းရွာက ကိုမျိုးချစ်အောင် 20 နှစ် ဖြစ်ပြီးကေ ဒဏ်ရာရဟိုင် ခါရေး လူက တစ်ခါ ယာဉ်မောင်းဖြစ်သူ ကျောက်တော်မြို့နယ် ပြုတ်ဆိပ်ရွာက ကိုမောင်မောင် 23 နှစ်ပါ။ ဖြစ်စဉ်က တစ်ခါ အေနေ့ အောက်တိုဘာလ 22 ရက်နေ့ မိုးထောင် 5 နာရီလောက်မှာ ကျောက်တော်မြို့ကနေ တောင်ကုတ်မြို့သို့ ဆီပို့ဖို့ လာစဉ်မှာ မြေပုံမြို့နယ် တောင်ရှုံးရွာအနားက ဆန်လင်တောင်အရောက်မှာ ကားစွာ အဟိန်မထိန်းနိုင်ဘဲ ချောက်ထဲသို့ ထိုးကျမနာ မီးလောင်လာခါရေလို့ ဆိုပါတယ်။ ယင်းကားတိမ်းမှောက်မနာ မီးလောင်မှုကြောင့် ကားမှာ လိုက်ပါလာရေး ကိုမျိုးချစ်အောင်မှာ သေဆုံးခါရေပဲ ယာဉ်မောင်းဖြစ်သူ ကိုမောင်မောင်မှာလည်း ဒဏ်ရာရဟိုင် ခါစွာ ဖြစ်တယ်လို့ သိရပါတယ်။ လက်ဟိ ဒဏ်ရာရဟိုင် ခါရေး ကိုမောင်မောင်မှာ တစ်ခါ ဆေးကုသမှု ခံယူနေရတယ်လို့ သိရပါတယ်။ အများပြည်သူပိုင် လမ်းဧရိယာတိအတွင်းမှာ အဆောက်အအုံတိ မဆောက်လုပ်ကြဖို့ အာရက္ခ ပြည်သူ့တော်လှန်ရေးအစိုးရ သတိပေး တားမြစ်ထားတဲ့ သတင်းပါ။ ဒီခုအခါ အာရက္ခဒေသ မြို့ရွာတိမှာ အများပြည်သူပိုင်ရေး လမ်းဧရိယာတိအတွင်း အဆောက်အအုံတိ မဆောက်လုပ်ကြဖို့ အာရက္ခ ပြည်သူ့တော်လှန်ရေးအစိုးရက သတိပေး တားမြစ်ထားတယ်လို့ သိရပါတယ်။ ယင်းသတိပေး တားမြစ်ချက်ကို မြို့ရွာဒေသလိုက် ပြည်သူအများစု လာလာနေကြတဲ့ လမ်းမတိ၊ လမ်းဆုံ၊ လမ်းခွတိ အပါအဝင် ထောင်သာမြင်သာ ဟိနေ နေရာတိမှာ စိုက်ထူထားစွာ ဖြစ်တယ်လို့ သိရပါတယ်။ အများပြည်သူပိုင်ဆိုင်ရေး ခရစ်ချောင်းဆက် လမ်းဧရိယာ အကျယ်ပေ 150၊ မြို့နယ်ချောင်းဆက် လမ်းဧရိယာ အကျယ်ပေ 100 နဲ့ ရွာချောင်းဆက် လမ်းဧရိယာ အကျယ်ပေ 50 အတွင်း ဇာသူတစ်ဦးတစ်ယောက်ကမျှ အဆောက်အအုံသစ် ကျူးကျော်ဆောက်လုပ်စွာ မပြုလုပ်ရလို့ တားမြစ်ချက်မှာ ဖော်ပြထားစွာပါ။ ဒီခုပိုင် တားမြစ်ရစွာရေ ပြည်သူရို့ ယာဉ်တိုက်မှုကြောင့် အသက်အန္တရာယ် ဆုံးရှုံးမှု မဖြစ်ရအောင် ကာကွယ်နိုင်ရေးအတွက် ထုတ်ပြန်ရစွာလို့ အာရက္ခ ပြည်သူ့တော်လှန်ရေးအစိုးရက ပြောဆိုထားပါတယ်။ ပြည်သူရို့အနေနဲ့လည်း အာရက္ခ ပြည်သား ပီသစွာ ပူးပေါင်းလိုက်နာကြဖို့ အာရက္ခ ပြည်သူ့တော်လှန်ရေးအစိုးရက တိုက်တွန်းထားပါတယ်။ အကယ်ဒမီ ပူးပေါင်းလိုက်နာ ဆောင်ရွက်စွာ မဟိကေ ဥပဒေနဲ့အညီ ထိုက်သင့်ရေ အရေးယူ ဆောင်ရွက်လာဖို့လို့လည်း သိရပါတယ်။ လက်ဟိမှာ ယင်းသတိပေး ထုတ်ပြန်ချက်ကို မြို့နယ်အလိုက် အကောင်အထည်ဖော် ဆောင်ရွက်နေပြီ ဖြစ်တယ်လို့လည်း သိရပါတယ်။ တောင်ကုတ်မှာ တရားမဝင် ပြင်ပအရက်တိကို ဒီလ တိုက်လို့ ဖမ်းဆီးလို့ ဟိနေပါတယ်။ တောင်ကုတ်မြို့နယ်မှာ ပြီးခါရေး အောက်တိုဘာလ 19 ရက်နေ့ ညစာအချိန်လောက်က ပြင်ပထုတ် တရားမဝင် အရက်ဘီယာတိကို အာရက္ခ ပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန ဒီလ တပ်ဖွဲ့ဝင်ရို့က ဖမ်းဆီးခါရေလို့ တာဝန်ဟိသူတိက ပြောပါတယ်။ အောက်တိုဘာလ 19 ရက်နေ့ ညစာ 3 နာရီအချိန်လောက်က တောင်ကုတ်မြို့နယ် ပန်းတော တောင်ကုတ်လမ်းနားမှာ ဟိရေ ရေပေါ်ကြီးရွာက ဦးကျော်မျိုးသူ နေအိမ်နဲ့ ဒေါ်တနာခိုင်ဆိုင်မှာ တရားမဝင် ပြင်ပအရက်ဘီယာတိ ရောင်းချနေကြောင်း သတင်းအရ ဒီလ တပ်ဖွဲ့ဝင်ရို့က ရှော့တစ်ခါ ဝင်ရောက် စစ်ဆေးခါရေလို့ ဆိုပါတယ်။ ယင်းပိုင် စစ်ဆေးရေက ဦးကျော်မျိုးသူ နေအိမ်က အင်တမန်အရေ 128 ဗူး Grand Small သုံးပလောင်းနဲ့ ဒေါ်တနာခိုင်ဆိုင်က အင်တမန်အရေ တစ်ဗူး Grand Small သုံးပလောင်းရို့ကို သိမ်းဆည်းရဟိုင်ခါရေလို့ ဆိုပါတယ်။ လက်ဟိမှာ သိမ်းဆည်းရဟိုင်ထားရေး ယင်းပြင်ပအရက်ဘီယာတိကို သက်ဆိုင်ရာက စနစ်တကျ ထိန်းသိမ်းထားပြီးကေ တရားမဝင် ပြင်ပအရက် ရောင်းချသူတိကိုလည်း ဥပဒေနဲ့အညီ အရေးယူ ဆောင်ရွက်လာဖို့လို့ သိရပါတယ်။ တောင်ကုတ်မှာ ပြီးခါရေး စက်တင်ဘာလ 28 ရက်နေ့ကလည်း တရားမဝင် ပြင်ပအရက်ဘီယာတိကို ဒီလ တပ်ဖွဲ့က ဖမ်းဆီးခါပါသေးရေ။ ယင်းပြောင်းတောင်ကုန်းမှာ 2 လကျော်ကာလ တရားမဝင် ပြောင်းပါရေ ဖမ်းဆီးမှု သုံးကြိမ်တွင် ဂရိန်းရီ ကိုးပလုံး၊ ဂရိန်းပြာ 33 ပလုံး၊ ဂရိန်းစမုတ် 71 ပလုံး၊ အင်တာမိုင်း 214 ဗူး၊ ABC အတွက် 70 ဗူး၊ တပ်ပတာအတွက် 10 ဗူးနှင့် မြန်မာအတွက် နှစ်ဗူးတို့ကို သိမ်းဆည်းရဟိခါကြောင်းလည်း Arakan Princess Media က ကောက်ယူထားရေ အချက်အလက်တိရ သိရပါရေ။ အာရက္ခပြည်သူ့တော်လှန်ရေးအစိုးရစွာ အာရက္ခဒေသတွင်း တရားမဝင် ပြောင်းပါရေ ဘီယာ ဝယ်စားရေ ရိပ်မျိုးကုန်ပစ္စည်းတိ တင်သွင်းရောင်းချစွာကို လွန်ခဲ့ရေ 2024 ခုနှစ် စက်တင်ဘာလ 19 ရက်နေ့ကပင် စတင်ပိတ်ပင်တားမြစ်ထားခစွာပါ။ ဟုတ်ပါရေကိုထန်းဆောင်၊ အရင်ဦးဆုံးတစ်ပုဒ်အနေနဲ့ ပြပြပေးချင်စကားတို့ခါ မန္တလေးတိုင်း မိုးကောင်းမြို့နယ် သပိတ်ကျင်းမြို့မှာ အောက်တိုဘာ 21 ရက်နေ့ တရက်အတွင်း အကြမ်းဖက်စစ်ကော်မရှင်တပ်က လေကြောင်းဗုံးကြဲခလို့ အရှေ့အပါအဝင် ပြည်သူရှစ်ယောက် သေဆုံးမနာ 20 ကျော် ဒဏ်ရာရခါရေလို့ သိရပါရေ။ အကြမ်းဖက်စစ်ကော်မရှင်တပ်စွာ အောက်တိုဘာ 21 ရက်နေ့ နေ့ခင်း 3 နာရီလောက်မှာ မိုးကောင်းမြို့အဟိင်ပိုင်း ကန်တော်ဖုံစေ ဘောလုံးကွင်းအနီးအနားကို ဗုံးချကြဲခလို့ အရှေ့သုံးယောက် သေဆုံးခါပနာ 12 ယောက် ဒဏ်ရာရခါစွာ ဖြစ်ပါရေ။ ယင်းအတူ ယင်းနေ့တရက်ထဲမှာပဲ ညစာ 6 နာရီလောက်မှာလည်း အကြမ်းဖက်စစ်ကော်မရှင်တပ်စွာ သပိတ်ကျင်းမြို့နယ် ဇေယျကွင်းအောက်ကို ထပ်လို့ ဗုံးကြဲလို့ 1 နှစ်အရွယ်အရှေ့အပါအဝင် ငါးယောက် သေဆုံးခါပြီးကေ ရှစ်ယောက်ထက်မနည်း ဒဏ်ရာရခါစွာ ဖြစ်ပါရေ။ ယင်းကြောင့် မန္တလေးတိုင်းမှာ အောက်တိုဘာ 21 ရက်နေ့ တရက်အတွင်း အကြမ်းဖက်စစ်ကော်မရှင်၏ ဗုံးကြဲမှုကြောင့် အရှေ့အပါအဝင် ပြည်သူရှစ်ယောက် သေဆုံးပနာ 20 ကျော် ဒဏ်ရာရခါစွာ ဖြစ်ပါရေ။ အကြမ်းဖက်စစ်ကော်မရှင်တပ် ပြန်လည်ထိန်းချုပ်ရယူထားရေ မိုးကောင်းမြို့နယ် သပိတ်ကျင်းမြို့ကို မကြာမကြာ ပြည်သူတိကို ဦးတည်ပနာ လေကြောင်းဗုံးကြဲမှုတိ ပြုလုပ်နေရေလို့ ဒေသခံတိက ပြောပါရေ။ ယင်းကြောင့် ပြည်သူရို့အနေနဲ့ ဖက်ဆစ်အကြမ်းဖက်စစ်ကော်မရှင်တပ်၏ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့အတွက် စစ်ရေးသတိအမြဲဟိဖို့နဲ့ လေကြောင်းရန်ကာကွယ်ရေး နည်းလမ်းတိကို တိတိကျကျ လိုက်နာဖို့ကိုလည်း TNLA က အသိပေးတိုက်တွန်းထားရေလို့ သိရှိရပါရေ။ ဆက်လက်ပြီးကေ ကချင်ပြည်နယ် သထုံခရိုင် ဖားအံမြို့နယ် ဖာပွန်ရွာကို စစ်ကော်မရှင်တပ်က လက်နက်ကြီးတိနဲ့ ပစ်ခတ်တိုက်ခိုက်ခလို့ အရပ်သားလေးယောက် သေဆုံးခါပြီးကေ 10 ကျော် ဒဏ်ရာရခါရေလို့ ကချင်သတင်းဌာနတစ်ခုဖြစ်တဲ့ KMC က ဖော်ပြပါရေ။ ဖြစ်စဉ်မှာ စစ်ကော်မရှင်တပ်စွာ အောက်တိုဘာ 20 ရက်နေ့ ညစာ 5 နာရီလောက်မှာ ဖားအံမြို့နယ် ဖာပွန်ရွာကို တိုက်ပွဲဖြစ်ပွားစွာမဟိဘဲ 120 မမ လက်နက်ကြီးတိနဲ့ ပစ်ခတ်ခါရေလို့ ဆိုပါရေ။ ယင်းလက်နက်ကြီး ကျရောက်ပေါက်ကွဲမှုကြောင့် သေဆုံးသူလေးယောက်ထဲက နှစ်ယောက်မှာ နေရာမှာပဲ ကွင်းဆင်းသေဆုံးခါပြီးကေ အရာဒဏ်ရာရခါရေ လူ 10 ယောက်ထဲမှာလည်း အရှေ့တိပါဝင်ရေလို့ သိရပါရေ။ ယင်းအပြင် ယင်းနေ့ညခါဖက်ကလည်း စစ်ကော်မရှင်တပ်စွာ ကော့ကရိတ်မြို့က ထီးဖိုရွာကို တိုက်ပွဲဖြစ်ပွားစွာမဟိဘဲ ဝိုင်းတွင်းနဲ့ ဗုံးကြဲခါလို့ ဘုန်းကြီးကျောင်း၊ စာသင်ကျောင်းနဲ့ လူနေအိမ်တိ မီးလောင်ပျက်စီးခါရေလို့ သိရှိရပါရေ။ နောက်ဆုံးတစ်ပုဒ်အနေနဲ့ တူရကီနိုင်ငံမှာ IS တပ်ဖွဲ့ဝင်လို့ ယူဆရသူ 19 ယောက်ကို ဖမ်းဆီးရမိခါရေလို့ အောက်တိုဘာလ 21 ရက်နေ့ ရှင်ဟွာသတင်းဌာနက အတည်ပြုပါရေ။ တူရကီနိုင်ငံ အေဒါနာပြည်နယ်က နေရာ 25 ခုမှာ အောက်တိုဘာ 21 ရက်နေ့ ပြုလုပ်ခါရေ အကြမ်းဖက်နှိမ်နင်းမှု စစ်ဆင်ရေးအတွင်း IS တပ်ဖွဲ့ဝင်လို့ ယူဆရသူ 19 ယောက်ကို ဖမ်းဆီးရမိခါစွာ ဖြစ်ပါရေ။ ဖမ်းဆီးရရှိမှုအတွင်း IS တပ်ဖွဲ့ဝင်လို့ ယူဆရသူတချို့ဘက်က ပစ္စတိုတစ်လက်၊ သေနတ်တိုတစ်လက်နဲ့ ကျည်ဆယ့်ရှစ်တောင့်၊ IS အဖွဲ့ဝင် အမှတ်တံဆိပ်အပါအဝင် ပိတ်ပင်ထားရေ အစွန်းရောက် ဂျီဟတ်အတွေးအခေါ်ဆိုင်ရာ စာအုပ်စာတမ်းတိကိုပါ သိမ်းဆည်းရမိခါရေလို့ ဆိုပါရေ။ လက်ရှိမှာတို့ခါ ဖမ်းဆီးရမိခါရေ လူ 19 ယောက်ကို အေဒါနာပြည်နယ် ဌာနချုပ်မှာ စုံစမ်းစစ်ဆေးနေရေလို့ သိရပါရေ။ တူရကီနိုင်ငံစွာ 2013 ခုနှစ်မှာ IS အဖွဲ့ဝင်ကို အကြမ်းဖက်အဖွဲ့အစည်းအဖြစ် တရားဝင်ကြေညာခါပြီးကေ IS တပ်ဖွဲ့ဝင်ရို့ကို မကြာမကြာ ဖမ်းဆီးနေကျဖြစ်ရေလို့လည်း သိရှိရပါရေ။ ဟုတ်ပါတယ် မမရိုင်လီပရီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ မေဂျာလိဂ် အကောင်းဆုံးကစားသမားဆုကို မက်ဆီ ဆွတ်ခူးရလိုက်ရေ သတင်းပါ။ အောက်တိုဘာလထဲ ယှဉ်ပြိုင်ခါရေ မေဂျာလိဂ်ပွဲစဉ်တိတွင် အကောင်းဆုံး ခြေစွမ်းပြခါရေ အင်တာမီယာမီ တိုက်စစ်မှူး မက်ဆီစွာ တစ်လတာ အကောင်းဆုံးကစားသမားဆုကို ဆွတ်ခူးရလိုက်ရေလို့ သိရပါရေ။ အောက်တိုဘာလထဲ ကစားခါရေ မေဂျာလိဂ်ပွဲစဉ်သုံးပွဲမှာ မက်ဆီစွာ အင်တာမီယာမီအသင်းအတွက် ငါးဂိုးသွင်းမနာ ငါးဂိုးဖန်တီးပေးနိုင်ခါရေအတွက် ယင်းတစ်လတာ အကောင်းဆုံးကစားသမားဆုကို ဆွတ်ခူးရခါစွာပါ။ မက်ဆီစွာ မေဂျာလိဂ် တစ်လတာ အကောင်းဆုံးကစားသမားဆုကို ဒေရာသီမှာ သုံးကြိမ်မြောက် ရခါစွာဖြစ်ပြီးကေ စုစုပေါင်း ငါးကြိမ်မြောက် ရထားပနာ ကလပ်အသင်းသမိုင်းမှာ အများဆုံးရထားရေ ကစားသမားအဖြစ် မှတ်တမ်းဝင်ခါရေလို့လည်း သိရပါရေ။ ယင်းပြောင်း မက်ဆီစွာ 2025 ရာသီ မေဂျာလိဂ်ပြိုင်ပွဲ ဂိုးသွင်းအများဆုံးကစားသမားဆုကိုလည်း 29 ဂိုးနဲ့ ရရှိထားပါသေးရေ။ မန်ယူကစားသမားဟောင်း ဒေးဗစ်ဘက်ခမ် ပိုင်ဆိုင်ရေ အင်တာမီယာမီအသင်းနဲ့ မက်ဆီရို့၏ လက်ရှိစာချုပ်သက်တမ်းစွာ မကြာခင်မှာ ကုန်ဆုံးဖို့ ဟိနေမနာ အသင်းဘက်ကတို့ခါ သက်တမ်းတိုးဖို့ စီစဉ်နေတယ်လို့ သိရပါရီ။ ဆက်လက်ပြီးကေ အမေရိကန်နိုင်ငံ ဖလော်ရီဒါပြည်နယ် မိုင်ယာမီမြို့မှာ လာဖို့ ဒီဇင်ဘာ 20 ရက်နေ့ ကျင်းပဖို့ စီစဉ်ထားရေ ဘာစီလိုနာနဲ့ ဘီလာရီယို၏ လာလီဂါပွဲစဉ်ကို တရားဝင် ဖျက်သိမ်းလိုက်ပြီလို့ စပိန်လာလီဂါ လိဂ်က အောက်တိုဘာလ 21 ရက်နေ့မှာ ထုတ်ပြန်ခါပါရီ။ ဟာထရီယိုကွင်းမှာ ကျင်းပဖို့ စီစဉ်ထားရေ ယင်းပွဲစဉ် စပိန်ပြင်ပက ပထမဆုံးကစားဖို့ လာလီဂါပွဲဖြစ်ပနာ ဘီလာရီယို အယူခံက ခက်ခဲပါရီ။ ရာသီလယ်မှာ စည်းမျဉ်းတိကို ကျွန်တော်တို့ကို မတိုင်ပင်ဘဲ ပြောင်းလဲထားဆိုရင် တရားမျှတမှု မရှိပါလို့ အင်္ဂါနေ့ သတင်းစာရှင်းလင်းပွဲတစ်ခုမှာ ပြောကြားခါပါရီ။ ဘာစီလိုနာအသင်းဆို လက်ရှိ စပိန်လာလီဂါမှာ ရမှတ် 22 မှတ်နဲ့ ဒုတိယနေရာမှာ ရပ်တည်နေပြီးကေ ဘီလာရီယိုအသင်းကတို့ခါ 17 မှတ်နဲ့ အဆင့် 3 နေရာမှာ ရပ်တည်လို့ ဟိုင်ကောင် သိရှိရပါရီ။ ချန်ပီယံလိဂ်ပွဲစဉ်သုံးမှာ အသင်းတချို့ ဂိုးပြည့်နိုင်ပွဲ ရခါရေ သတင်းကိုလည်း ပြောပြပေးချင်ပါရီ။ ဒီလိဂ်ပွဲစဉ် အုပ်စု 3 မှာ အသင်းတချို့ ဂိုးပြည့်နိုင်ပွဲ ရခါရေလို့ သိရပါရီ။ သက်ဆိုင်ရာနိုင်ငံအသီးသီးမှာ ကျင်းပခါရေ ချန်ပီယံလိဂ်ပွဲစဉ်တိမှာ ဘာစီလိုနာ၊ PSG၊ PSV၊ အာဆင်နယ်၊ အင်တာမီလန်၊ မန်စီးတီးနဲ့ နယူကာဆယ်အသင်းတို့စွာ ဂိုးပြည့်နိုင်ပွဲ ကိုယ်စီ အသီးသီး ရခါကေပါ။ ယင်းထဲမှာ ဘာစီလိုနာအသင်းကတို့ခါ အိမ်ကွင်းမှာ အိုလံပီယာကော့စ်ကို 6 ဂိုး 1 ဂိုး၊ PSG က အဝေးကွင်းမှာ လီဗာကူဆင်အသင်းကို 7 ဂိုး 2 ဂိုး၊ PSV က အိမ်ကွင်းမှာ နာပိုလီကို 6 ဂိုး 2 ဂိုး၊ အင်တာမီလန်က အဝေးကွင်းမှာ ဆန်လွိုက်စ်အသင်းကို 4 ဂိုး ဂိုးမရှိနဲ့ ဂိုးပြည့်နိုင်ပွဲ ရခါကေပါ။ ယင်းပရီးမီးယားလိဂ်က အသင်းတိဖြစ်ရေ အာဆင်နယ်က အက်တလက်တီကို မက်ဒရစ်အသင်းကို အိမ်ကွင်းမှာ 4 ဂိုး ဂိုးမရှိ၊ နယူကာဆယ်က ဘန်ဖီကာအသင်းကို အိမ်ကွင်းမှာ 3 ဂိုး ဂိုးမရှိ၊ မန်စီးတီးက ဘီလာရီယိုအသင်းကို အိမ်ကွင်းမှာ 2 ဂိုး ဂိုးမရှိနဲ့ အနိုင်ရခါကေပါရီ။ အသင်းပေါင်း 48 သင်း ပါဝင်ယှဉ်ပြိုင်ကစားနေရေ ချန်ပီယံလိဂ် အုပ်စုပွဲစဉ်မှာ အသင်းတစ်သင်းစီ မတူညီရေ အသင်းရှစ်သင်းနဲ့ ရှစ်ပွဲ ပါဝင်ယှဉ်ပြိုင်ရဖို့ ဖြစ်ပနာ အဆင့် 1 ကနေ အဆင့် 8 ဝင်ရေ အသင်းတိကတို့ခါ စတုတ္ထအဆင့်သို့ တိုက်ရိုက် တက်ရခွင့်ရဖို့ ရှိနေပါရီ။ ယင်းနောက် အဆင့် 9 ကနေ အဆင့် 24 ဝင်ရေ အသင်းတိကတို့ခါ ပလေးအိုးပွဲစဉ်တိကို မဲနှိုက်ပနာ ယှဉ်ပြိုင်လွှာရဖို့လို့ UEFA ၏ စည်းမျဉ်းတိအရ သိရှိရပါရီ။ ဟုတ်ပါရီ၊ ဒီနေ့အတွက် သတင်းအစီအစဉ်တိကတို့ခါ ဒီလောက်ပါပဲ။ Arakan Princess Media က ထုတ်လွှင့်နေရေ အစီအစဉ်တိကို မုန်ထားဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရီ။ အာရက္ခပြည်သူပြည်သား ပေါင်း ဖိပီယာတိက ကောင်းဝေကပြီးကေ စိတ်ချမ်းသာကြောင်း ကိုယ်၏ကျန်းမာကြောင်းနဲ့ ပြည့်စုံနေကြပါနော်။ သာယာလှပရေ အာရက္ခ အဖနိုင်ငံတစ်ခွင်ကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့ကြတဲ့အတွက်လည်း ကျေးဇူးအများကြီးတင်ပါတယ်။